སར་པ་རའིས། ཨ་མ་ལེ་པ་ཏ་མེད་ཀྱག་ཡ་ལེ། ཡུ་ཁྱོངས་ཏེ་ཟེར་ཁན་བོ། ཏུག་ཤིག་ཁྱོངས་ཏེ་ད། དག་ས་ཡི་ཀ་ཉིས་ཀ་ཁུར་ཏེ་ཆ་ཅོ་ནོག་དང་། ये देखो, कुछ कहना चाहते हो? तो हम वॉशिंग मशीन लेने आया। अले। ཐེ་རེ་མེ་རེ་ཐོབ་ཡ་ལེ། ད་ང་མ་ཟག་མ་ཚོར་ཡ། ཁོང་ཚོ་མ་ནི་རྒྱ་ལེགས་མ་བ་ཡ། དེ་ནས་སེམ་སང་ནང་ཨེལ་ཇི། སེམ་སང་བོ་མ་ཐོབ་ཡ་ལེ། སེམ་སང་དང་ཨེལ་ཇི་བོ་རྒྱ་ལེགས་ཆགས་སམ་ཨེལ་ཇི་བོ་ཐོབ་ཡ། ཝ་རན་ཊི་ལོ་ཙམ་ཙམ་བེ། 5 साल। सिर्फ मोटर को सीखना है वो। ओले। बाकी छा वाक ना मानो। ཨེལ་ཇི་འདུག། གོ་དི་རེཇ་འདུག་ཡ་ལེ། ཚང་མའི་སང་ཀེ་ཇི་མང་པོ་ཡོད། 14 kg འདུག། 6 kg ནས་ལ་སི་ཊཱཊ་ཆ་ཏེ་འདུག། 14 kg ས་པེ། ཐིག་ཐིག་ཡེ་འདུག་འདུག། ཟུག་པོ་བདམས་ཚར་ཡ་ཝ་ཤིང་མ་ཤིན་བོ། དེ་ནས་ང་ཏང་ཁྱེར་ས་བན་ཅིག་ནས་བིའ་ནོག་ལེ་བཱས་པོ། परमिशन इनके लिए लियो ना, परमिशन वहाँ कटवा लेना। जहाँ ཚང་མ་ལ་ཇུ་ལེ། དེ་ནས་ཕའི་ནལ་ལི་ང་ནང་ཟླ་བ་གཉིས་ཀ་རྒྱབ་ཡིན་རོ། ཟླ་བ་ཕརསྟ་ཊའིམ་སླེབས་སོང་ནོག་ལེ། ཧེ་ལོ། ད་དེ་རང་མི་ནུག་ག་མ་ག་གྲང་མོ་རག་ཡ་ལེ། དེ་ནས་ད་རེ་ཙམ་ཞིག་གང་སྐྱག་ང་ད་རེ་གསུམ་ཞིག་ག་བིང་སྐྱག་ད་ལྔ་ནང་ཕེད་ཅིག་ཆ་འདུག། མ་ལབ་གན་ཊ་གཉིས་ནང་ཕེད་ཅིག་འགོར་སྐྱག་ཝ་ཤིང་མ་ཤིན་ཅིག་སར་པ་རའིས། ཨ་མ་ལེ་པ་ཏ་མེད་ཀྱག་ཡ་ལེ། ཡུ་ཁྱོངས་ཏེ་ཟེར་ཁན་བོ། ཏུག་ཤིག་ཁྱོངས་ཏེ་ད། དག་ས་ཡི་ཀ་ཉིས་ཀ་ཁུར་ཏེ་ཆ་ཅོ་ནོག། ཐིག་རག་དེ་ནས་ཨ་ཀ་ལེབས་ཏེ་བསྟན་ནས། Let's go then. ཨའོ་ཆོག་པ་ཐུ་མ་ཁྱ། མན། གཅིག་པོ་ཡི་གཅིག་པོ་ཨའོ་ཆོག་པ། མན་ཨའོ་ཆོག་ཨའོ་ཆོག། སོ་མ་བོ་དོ་དེ་ན་དོ་ནོག། དག་ས་ང་ཊེ་ཌི་ཤ་ནལ་ཡིན་ན་ཟམ་པ་ཡུ་ཤ་ནོག་ཡ། ཕི་ལ་ཧལ་ཇི་ཡ། ཨ་ཟམ་པ་སོ་མ་སྟིང་མ་ལོས་ན་པུ་ར་གྲུབ་ཅེས་ཡ། དག་ས་དེ་ནས་ལོ་ས་ད་ཟམ་པ་ཀ་ཟམ་ཇུ་གར་ཅེས། ཨི་ཀ་ལྕགས་སི་སྒོ་དང་ཟེར། དེ་ནས་ཙེ་སྒོ་སོང་སི་ཤིང་ངི་སྒོ་དང་ཟེར་ལེ། དེ་ནས་སྒོ་སོང་སི་ཤིང་ངི་སྒོ། དེ་ནས་པོལ་ནང་ཟུག་ཞིག་དང་གྲོགས་པོ། ཆུ་མ་ལོག་སོང་ཀྱག་ང་ར་ཡུས་ཆུའང་ཐུང་ཅེས་ལུང་ཅེས་ཅི་ཚང་མའི་ཕེ་ཡིན་ན་ཆུ་ཡུས་ཤ་ནོག། ཡ་དུ་ལ། ཧ། ཨའོ་སི་ཏ་བ་ནོག། ཏག་སི་ཀན་ཏ་བ་ནོག་ཡ། ཡང་ཚིག་ཅིག་ངའི་ར་ཅོད་པ་ཡ། ཡ་ཁ་མེ་ནི་ཡ། འོ་དེ་བ་ནི་ཡོང་ཆོག་ནི་ཡོང་ཆོག། ཡོང་ཆ་ཡོང་ཆ་རའིཊ། འོ་དེ་ཁ་ཁ། ཇོ་མ་ཅུང་། ཅི་གི་ན། ལེ་ལེ། འོ་དེ་ཁ་ཐོག་པ། ཡ་མ་ཝ་ཤིང་མ་ཤིན། ཅང་མེད་ཀྱག་པ་ཅི་ཙམ་ཁྱོང་གོ་སོང་། ཁྱེད་ར་ཁྱེད་ལོ་ཙམ་ཞིག་འདུག་ན། 10-11 ཞིག་ཆ། ཧོ་ན། ཧ། ཙོག་པོ་རེད། 10-11 ཞིག་མ་ཡིན་ཚང་། 10-11 ཞིག་ཆ་ནོག། བུ་ར་ནོག། 10-11 ཞིག། ཁྱི་གི་ནང་ཨ་བ་ནོག་པ། ཅི་ད། ཨི་ཏར་བོ་ལ་པ་ཝར་ཡོད་དེ་ནོག། ཨི་ཏར་བོ་ནིའུ་ཊྲལ་ནོག་མ་ཟེར་ས། ཡུ་ནིའུ་ཊྲལ་ནོག་དོ། ཕེས་ཡུ་ནིའུ་ཊྲལ་ཟེར། ཡུ་ཕེས་ཡིན་ནོག། ཡུ་ནིའུ་ཊྲལ་ནོག་ཡ་ལེ། དེ་ཡང་ཨི་ཀ་ར་ཆ་ན་ཨེ་ལེག་ཊི་ཤན་ཨེགས་པར་ཊི་ཁྲིད་དེ་འདུག། ཝ་ཤིང་མ་ཤིན་བོ། ཨི་ནི་ཀ་ནི་ཨིན་སི་ཊོལ་ཅོས་ཏེ་ནང་ཀ་ནེག་ཤན་བོ་ཟུག་ཅོ་ཅན་ནོག་ལེ། དེ་ཐོ་རེ་ང་ཏོག་ང་ལོགས་ཏེ་ཆ་ཅེས་སོང་མ་དག་ས་པི་ཏོག་པུ་ར་སྒྲུབ་བཅུག་ཅན། དེ་ཝ་ཤིང་མ་ཤིན་ནི་ཟུག་འཕྲུལ་ཆས་པོ་ལ་བ་ནོག་ཡིན་ནོ་མ་ཁོ་ཟ་ཆ་ནོག་པ། ཐིག་མེད་ན། དེ་ཤེས་ས་དེ་ཤེས་ས་ད། འོ་ཤེས་ད་དེ་ཤེས་ས་ན་ཡིན། དེ་ཡང་མ་ཨེགས་པར་ཊ་དག་པས། མང་སང་ལྕིན་ཏྲེག་ནི་ཡང་མ་ནོག་ཨ་ན། ཆུན་ནོག་འགྲིག་ཅེ་ཆུན་འགྲིག། ད་མེ་ཕེ་ཟུག་ཤིག་ཆ་ཅེས་ཤིག་ཆ་ན་འགྲིག་བསམ་པ་ཟིན་དེའུ་ཞིག་མ་མ་ཁྱོངས་སོང་། པེ་ནེ་ནི་བོ་ཤག་ཨིན་ཇི་མེད་དེ། ཅི་ཅི་དེ་པེ་ནེ་ནང་སག་སོ་ཅི་ཅི། པེ་ནེ་སོ་ལེ་དང་ཁ་ར་ཡ་ནི་མ་ཡིན་ཅི་ཡ། ད་འབྱོར་ར་ནོག་པ་ཡང་འབྱོར་པ་ཡང་ཁྱོངས་པ་རིག། ལ་དང་ཅི་དེ་ནི་ཀ་ནི་འབྱོར། ད་ལ་ཤོས་ཏེ་འབྱོར་ཏེ་ཁྱོངས་སོ་མ་འགྲིག་པ་ད། ཀ་ད་ར་བོ་རྒྱག་འགྲོ། མི་མཐོང་ས་ནི་ན་ནི། དེ་ཝ་ཤིང་མ་ཤིན། ཝ་ཤིང་མ་ཤིན་པོ་ཁག་ཅན་ནོག་པ་དེ་ཅང་མ་ཀོ་ལོག་ཁྲུ་ཆེ་འགྲིག་ཡང་པ། བ་རེ་ང་རང་ཁྲུ་ཡང་། ཉེ། སོང་། སོང་། ཧེ་བ་ཡུག། ཉེ་ད། བ་ཡུག་ས་བི་ཡུག་ཐོ་ད། ཁོ་ལོག་གོ། ད་ཡི་གེར་ནི་ཆུ་ཆ་ཅེས་པོ་ཡ། ཁྱོད་ནང་དུ་ལོག་ན། འདི་ག། ཁྱོད་ཅི་སུ་པ་ད་འདི་ད། ཀ་རེ་ཅུ་བཟང་ག་རེ། ཅུ་བཟང་ག་རེ། ཡ་ཆུ་བཏང་སོ་ན་ཟུག་ཆུ་བཏང་སོ་ན། འོ་དེ་ཁྲུ་ཅེས་སོ་ན། འོ་དེ་ཀོ་ལ་སྤིཌ་ཆུ་ཅེས། མ་ནོག་ཐམས་ཅད་ཅན་པོ་མ་ནོག། ཡུ་ཆུ་ཕིང་ཅ་ལ། མ་ཆུ་ཕིང་ཅ་མ་ནོག་ཡུ་སྤིཌ་མང་སྤིཌ་ཨ་ཟུག་ཆུ་ཅེས་སོ་ནོག་པ། ཉུང་ཆུ་ཅ་ལ། སྤིཌ་ཀམ་མང་མང་ཉུང་ཆུ་ཡུ་ཞིང་སྐྱིལ་ཁོ་རང་བོར་དང་ན་ཟི། ཁྲིག་མིན་ན། ནི་ཡུ་ཨ་ཟུག་བན་ཆུ་ཟེར་ཨིན་ནང་ཀོ་ཨ་ཟུག་ཤུད་ཀྱང་། ཨིན་འདུག་པ་ཡིན། འོ་དེ་ཁ་ལེབ་བཀབ་ཅེས་ཤིག་ནོ་ཡ། འོ་དེ་བཀབ་སོང་ན་བན་ཆུ་ཟེར་ད་པ་ཏ་ཏ་ན་ཨི་ར་ནོག་ཡུ། ཡུ་ནོག་ཆུ་པོ་ཆུ་པོ་ཅེས་པོ་ཡུ་ནོག་ཨེ། ཡ་ཡ། ཡུ་གཞུང་མེད་དོ་ཡུ། ཡུ་ཅང་མ་ཅོ། ཡ་ཡ། ལོ་པ་ན་ཅང་མ་ཅོ། ཡུ་སྐོར་ཅེས་པོ་ཤེས་འདུག་ཡུ་ཆུ་པོ་ཅེས་པོ་ནོག་ཨི་ཇུག་ཇུག་ཡུ་ཏོ་ནོག་སྐམ་ཅེས་པོ། ཁྲིག་མིན་ན། ཧ་ལ། གུཌ་མོར་ནིང་། དེ་ནས་ད་ལྟ་ང་ཡང་ལས་ལོག་སྟེ་ཆ་ལ་ཡ་ལེ། བིངས་ཏེ་ག་རི་བརྒྱད་ཅིག་ག་བིངས་སུན། དེ་ནས་ད་བཱས་པོ་ཆ་ནོག་པ་དེ་ལ་སྲུངས་ཏེ་ད་ལྟ་དེ་ནས་ཊའི་མིང་པོ་8:27 ཆ་ཡོད་ལེ། དེ་ནས་མ་ལབ་ང་ད་ཨོལ་མོསྚ་ལོ་གཅིག་ཅིག་སྟིང་ནས་བཱས་ན་ཞོན་ཏེ་ཡང་ཆ་ཅེས་ཡོང་ཅེས་སི་ཨེགས་པི་རི་ཡན་སི་ཡང་རང་ལྡེ་མིག་རག་པ་གང་ཀ་མ་ཡི་ཀག་ཞིག་བཅོས་ཡ་ཕར་སེ་ལ་རི་ཐོབ་སེན་ཏིན་པ་རང་ལ་ཞིག་བཅོས་ཏེ་འོ་དོ་ལ་མང་ཉུང་ཞིག་ཁྱོངས་ཏེ་འོག་ཞིག་བཅོས་ཏེ་པིན། དེ་ནས་མ་ལབ་ད་ཅི་ནང་མ་ནང་རང་ཡི་ཕྱོགས་ནས་དག་ས་ཚག་པེག་ང་ད་པེ་རེན་ཞིག་ལྟས་ཏེ་ནང་དེ་ནས་ཏེ་སྟིང་ནས་ད་མ་ལབ་ཊའིམ་ཞིག་ག་ལོག་སྟེ་ཁྱོངས་ཤིག་བཅོས་ན་དེ་ཡང་ཁོ་རང་ཨེགས་པི་རི་ཡན་སི་པོ་ལྡེ་མིག་སོང་། དེ་ནས་ཨིན་ན་ཟི་ད་ངས་པེ་ནེ་བསགས་ཅེས་ཏིན་ས་ལེ། ང་རང་ཀེམ་ར་དེ་ཙོགས་ཤིག་ཡོད་ཅེས་པས་བཊ་ཡང་དེ་ཁོ་རང་སྟིང་ཆ་ནོག་པ་ཊའིམ་ཞིག་ག་ཁོ་རང་ཡོང་ནོག་དེ་ཚང་མ་ལོ་དང་ཚང་དེ་བོ་ཡང་ལྟས་པ་ནམ་ཆ་དང་བཊ་དེ་ཡང་ཁོ་རང་ཨེགས་པི་རི་ཡན་སི་པོ་ལྡེ་མིག་དེ་ནས་མཉམ་པོ་ཟླ་བ་ཡོད། ད་གྲང་མོ་ད་ཧྲན་ཏེ་རག་ཡ་ལེ། ང་ད་གོ་མེག་ལེབས་སེ་མ་ཧྲན་ཏེ་གྲང་མོ་རག་དེ་ཡུལ་ལའང་མ་ཟ་འདུག་ཡ་ལེ། ཉིན་ཞག་གུན་ནང་སྐྱོད་ཅིག་ལྟ་ལ་མ་ཟ་འདུག་དེ་ང་ཐུགས་རྗེ་ཆེ་ང་ཐུགས་རྗེ་ཆེ་ལེ།